ລາກ່ອນເດີ ເຊໂນ. ເດີນທາງໄປໃສກໍຕະຫຼອດປອດໄພເດີລູກເດີ ອາຍຸໝັ້ນຂວັນຍືນເດີ. ສາທຸ. ໂອ້ຍ ຢາກໄປນຳບໍ່ ເປົາເປົາເອີຍ. ລີ້ທາງຫຼັງເລີຍພີ່ນ້ອງ ສິ່ງລ້າງແລ້ວ. ລາກ່ອນເດີ ເຊໂນ. ມື້ນີ້ຊິພາກັນເດີນທາງໄປນະຄອນຫຼວງວຽງຈັນພີ່ນ້ອງ. ສະບາຍດີ ແລະ ສະຫວັດດີເດີພໍ່ແມ່ພີ່ນ້ອງ ທາງລາວ ໄທ ແລະ ຕ່າງປະເທດເບິດສູ່ຜູ້ສູ່ຄົນເນາະ. ຫຼັງຈາກທີ່ເຮົາພາກັນເກັບກ່ຽວເຂົ້າເນາະພີ່ນ້ອງ ຈົນແລ້ວເບິດທາງເທິງເນາະ ແລ້ວກະຍັງຢູ່ສອງໄຮ່ພີ່ນ້ອງ ເຊິ່ງວ່າທີ່ຜ່ານມາກະມີແຕ່ພາຍຸພີ່ນ້ອງເອີຍ. ແມ່ນແລ້ວ ພາຍຸ ແລ້ວກະເຮັດໃຫ້ເຂົ້ານະເຫຼືອສອງໄຮ່ທີ່ຍັງບໍ່ໄດ້ກ່ຽວເນາະ. ດຽວບ່າວອ້າຍເພິ່ນຊິຈັດການໃຫ້ພີ່ນ້ອງ ເພິ່ນວ່າເນາະ ເພາະວ່າບໍ່ໄດ້ກ່ຽວຈັກເທື່ອ. ມື້ນີ້ເປັນມື້ທີ່ເບິດພາຍຸໄດ໋ພີ່ນ້ອງ ເພິ່ນກໍເລີຍວ່າຊິພາຟັງເບິ່ງ ແລ້ວກະເບິ່ງສະພາບອາກາດເນາະພີ່ນ້ອງ. ແມ່ນ ກະຍັງບໍ່ຫຼາຍເຂົ້າກະ ແຕ່ວ່າພີ່ນ້ອງເອີຍ ມື້ນີ້ຊິພາກັນເດີນທາງໄປເມືອງຫຼວງຂອງປະເທດລາວ ເຊິ່ງວ່າເປັນສະຖານທີ່ທີ່ເຮົາຊິໄປມື້ນີ້ຫະ ເປັນທີ່ທີ່ເຮົາບໍ່ເຄີຍໄປຈັກເທື່ອໃດ໋ພີ່ນ້ອງ ເນາະນົງເນາະ. ແມ່ນ ໄປວຽງຕອນນັ້ນເຮົາກໍວ່າຊິໄປ ແຕ່ວ່າເວລາມັນບໍ່ນັ້ນປານໃດພີ່ນ້ອງ. ປີນີ້ເນາະ ກໍເລີຍວ່າບຸນທາດຫຼວງພີ່ນ້ອງ ເຮົາກໍຊິພາກັນຂີ່ລົດຕູ້ໄປວຽງຈັນເນາະ ວ່າ ແມ່ນແລ້ວ ມື້ນີ້ເຮົາຊິໃຊ້ເວລາເທົ່າໃດເນາະ ຈາກສະຫວັນນະເຂດໄປຮອດນະຄອນຫຼວງພີ່ນ້ອງ. ແມ່ນ ກະຕື່ນເຕັ້ນຫຼາຍພີ່ນ້ອງ ເພາະວ່າໄປແຕ່ລະເທື່ອນະ ຍັງບໍ່ໄດ້ເຄີຍເຫັນອັນຫຍັງກໍ ເພິ່ນເອີ້ນຫຍັງ ທາດຫຼວງ ທາດຫຼວງ ທາດຫຼວງວຽງຈັນເນາະພີ່ນ້ອງ. ແມ່ນ ວັນນີ້ເຈີກັນທີ່ທາດຫຼວງວຽງຈັນເດີພີ່ນ້ອງ. ມາເບິ່ງວ່າການເດີນທາງຂອງເຮົາມື້ນີ້ນະ ຈັກໂມງຊິເດີນທາງຮອດນະຄອນຫຼວງວຽງຈັນເນາະ. ແມ່ນ ເພາະວ່າເປັນງານບຸນປະຈຳປີວ່າຊັ້ນຊະພີ່ນ້ອງເນາະ. ເຮົາກະຍັງບໍ່ທັນໄດ້ກິນເຂົ້າເຊົ້າເລີຍພີ່ນ້ອງເອີຍ ຕື່ນເຊົ້າມາແລ້ວກະຕື່ນມາຕັ້ງແຕ່ຕີ 5 ພີ່ນ້ອງ ເພື່ອຊິມາຕຽມຕົວ ຢ້ານບໍ່ທັນລົດເນາະ. ແມ່ນ ໄປ ຈັ່ງໃດກໍໄປຕິດຕາມຮັບຊົມນຳກັນເນາະ. ເຊິ່ງວ່າ FC ທ່ານໃດທີ່ເຫັນເຮົາຢູ່ໃນບຸນທາດຫຼວງ ກໍສາມາດທັກທາຍໄດ້ເດີພີ່ນ້ອງ. ມື້ນີ້ກະແມ່ກະມາສົ່ງໂຕກຽວກັບໂຕນົງ ຊິໄປວຽງຈັນ ໄປບຸນທາດຫຼວງ. ແມ່ຊິໃຫ້ພອນລູກເດີ ບາດນີ້ເດີນທາງໄປໃສກໍຕະຫຼອດປອດໄພເດີລູກເດີ ອາຍຸໝັ້ນຂວັນຍືນເດີ. ສາທຸ. ພີ່ນ້ອງ ຕອນເຮົາຍ່າງອອກມາຫາໂຊນກັບອັນແພນດ້າບໍ່ໄດ້ເຫັນເຮົາໃດ໋ ບັດແລ້ວພັດວ່າເຮົານັ່ງດົນເຕີບ ເພິ່ນແລ່ນມາກິນນີ້ນົງ ເພິ່ນຄືຮູ້ຕາມກິ່ນເຮົາບໍ? ເປົາກະຮ້ອງ ເປົາກະໄຫ້ ໄຫ້ຂັງໄວ້ໄດ໋ພີ່ນ້ອງ ເປົານະ. ລະຫວ່າງທີ່ລໍລົດຢູ່ ໂຊນກະເດີນມາສົ່ງພີ່ນ້ອງ ແບບຍ່າງມານຳຫຼັງຫັ້ນນະ ໂຊນ ແພນດ້າ. ນັ່ງລົດຢູ່ນີ້ກະເປັນຕາຢ້ານພີ່ນ້ອງ. ໂຊນຄັບ ໂຊນຄັບ ປ້າ ບໍ່ໄດ້ເບກເລີຍບໍ? ປ້າດ. ຂີ້ຝຸ່ນກຸ້ມພີ່ນ້ອງ ຊິບໍ່ເປັນປອດຊະບໍນີ້. ຄັນນີ້ເມຍມາດ້ວຍ ຂັບຜ່ອນໆໜ່ອຍ. ຄິດຮອດອັງເປົາແລ້ວພີ່ນ້ອງເອີຍ. ເປົາລູກ ແມ່ຄັບ ໄປໃສຄັບ? ແມ່ ພີ່ນ້ອງ ຄືຕຸກກະຕາໝີ. ຍາມໜາວເນາະ ໂອ້ຍ ຍາມໜາວອຸ່ນແລ້ວ ຂົນເພິ່ນ. ໂອ້ຍ ຢາກໄປນຳບໍ່ ເປົາເປົາເອີຍ. ລີ້ທາງຫຼັງເລີຍພີ່ນ້ອງ ສິ່ງລ້າງແລ້ວ. ຊິໄດ້ໄປຢູ່ບໍ່ມື້ນີ້ໂຕກຽວ? ແມ່ໄປດ້ວຍນະຄັບແມ່. ເອີ ລົດມາແລ້ວ ເອົາກະເປົາຂຶ້ນລົດເດີ. ນ້ອງ ຜົມເປັນຄົນຖືກະເປົາຄັບນ້ອງ. ພີ່ນ້ອງ ຕອນນີ້ເຮົາຮອດທ່າແຂກແລ້ວເດີ ວ່າຊິພາກັນມາຊື້ຂະໜົມປານກິນເນາະ ເພາະວ່າເຮົາຍັງບໍ່ທັນໄດ້ກິນເຂົ້າເລີຍ. ນີ້ ມີໝ່ຳ ມີຂະໜົມປານພີ່ນ້ອງ ນີ້ ຂອງດີເມືອງທ່າແຂກເດີ ຜູ້ໃດກາຍໄປກາຍມາກະມາແວ່ຊື້ໄດ້ເດີພໍ່ແມ່ພີ່ນ້ອງ. ນີ້. ນີ້ໜ້າຕາດີຕົ້ມເນາະ. ພີ່ນ້ອງ ຕອນນີ້ເຮົາຮອດປາກຊັນແລ້ວເດີ ມາກິນເຝີພີ່ນ້ອງ ແມ່ນ ແວະກິນເຂົ້າທ່ຽງເນາະ ເປັນຮ້ານທີ່ແຊບເນາະ ແລ້ວກໍເປັນບຸບເຟຜັກເນາະ. ແມ່ນແລ້ວ ເປັນບຸບເຟຜັກ ເພິ່ນວ່າຜູ້ໃດໄກໄປໄກມາກໍຊິມາແວ່ກິນເຂົ້າຢູ່ນີ້ພີ່ນ້ອງ. ຕອນນີ້ເປັນເວລາບ່າຍໂມງແລ້ວເນາະ ນີ້ ສາມາດຈັບຜັກໄດ້ເລີຍ ບໍ່ວ່າຊິເປັນແບບພວກຜັກສະຫຼັດ ແລະກະຜັກໂຫລະພາພີ່ນ້ອງເອີຍ. ທີ່ສຳຄັນຜັກອັນນີ້ຊອບມາກ ໃຫ້ໂຕກຽວຈັບເອົາຜັກເລີຍ. ປາດ ຄົນຫຼາຍຂະໜາດເລີຍພີ່ນ້ອງ ເພາະວ່າຜູ້ໃດໄກໄປໄກມາກະມາແວ່ກິນເນາະ ຄືຊິແຊບຢູ່. ປາດ ບຸບເຟຜັກວ່າຊັ້ນ ຢູ່ປາກຊັນເດີພີ່ນ້ອງ ພິກັດຢູ່ປາກຊັນ ແບບນີ້ເລີຍພີ່ນ້ອງ ເຝີປາກຊັນ ນີ້ ເຂົ້າປຽກເນາະ ເຂົ້າປຽກປາກຊັນ. ຢາກໃຫ້ເບິ່ງອັນນີ້ກ່ອນ ອ້ອຍ ໃຫ້ເບິ່ງອ້ອຍເດີພີ່ນ້ອງ ເພາະວ່າເພິ່ນຂາຍຢູ່ແຄມທາງເນາະ ເປັນອ້ອຍດຳ. ແວະຊື້ອ້ອຍສອງຖົງພີ່ນ້ອງ ກິນເບິດໄປແລ້ວຖົງໜຶ່ງເນາະ ນີ້ ກິນເບິດ ນ້ອງນ້ອຍກິນເບິດໄປແລ້ວຖົງໜຶ່ງ. ອັນນີ້ດຽວຊິກິນໂຊ ແຊບໆ ນ້ອງເນາະ ອ່ອນຄັກ ຫວານ ຫວານຂະໜາດເລີຍ. ແຊບແຮງ ຊິມເຝີປາກຊັນໂຕກຽວ. ເຮົາອອກເດີນທາງມາແຕ່ເຊໂນປະມານ 8 ໂມງເຊົ້າເນາະ ແລ້ວກະຮອດປາກຊັນບ່າຍໂມງ. ອັນນີ້ຄືໜ້າຈະເປັນເຂົ້າເຊົ້າຂອງເຮົາແຫຼະພີ່ນ້ອງເອີຍ. ນີ້ເລີຍ ເຂົ້າປຽກ ແຕ່ເຮົາກໍຍັງບໍ່ຮູ້ວ່າຊິຮອດນະຄອນຫຼວງຕອນໃດເນາະ ໂຕກຽວເນາະ. ເຝີຮ້ານນີ້ເຂັ້ມຂຸ້ນຂະໜາດເລີຍພີ່ນ້ອງ ແຊບໆ ຊີມເບິ່ງ ນ້ຳນົວແຮງເນາະ ແຊບພີ່ນ້ອງເອີຍ ອະລ່ອຍມາກ. ມີເຝີ ມີເຂົ້າປຽກເນາະ ຖ້ວຍເທົ່າໃດ? ຖ້ວຍລະ 40,000 ກີບ. ຖ້ວຍລະ 40,000 ກີບ ເປັນເງິນບາດກໍປະມານ 80 ບາດເດີພີ່ນ້ອງ. ນີ້ ແຕ່ວ່າແຊບເນາະ ແຕ່ວ່າອະລ່ອຍມາກນະ ອະລ່ອຍ. ມີອັນນີ້ບຸບເຟຜັກເນາະ ແລ້ວກໍມີອັນນີ້ໃຫ້ຈິ້ມໝາກຖົ່ວພີ່ນ້ອງນີ້ ຈິ້ມຖົ່ວ ຫຼືວ່າຈິ້ມພິກກໍໄດ້ ໃຊ່ ຄ້າຍໆ ອັນ ເຂົາເອີ້ນຫຍັງກໍທີ່ເພິ່ນເຮັດຂາຍນະ ທີ່ພັນໃສ່ອັນເຂົ້າປຸ້ນຫັ້ນນະນ້ອງ ແຜ່ນໆ ຫັ້ນນະ ເຂົ້າຊອຍ ເຂົ້າຊອຍ ຄ້າຍໆ ເຂົ້າຊອຍເລີຍ ອີ່ຫຼີ ພິກ ຄົນຫຼາຍຂະໜາດເລີຍເນາະ ເພາະວ່າເປັນບ່ອນຈຸດພັກລົດພີ່ນ້ອງເອີຍ ຈະຂາຍທັງວັນທັງຄືນເລີຍເພິ່ນວ່າ. ຍັງອີກ 113 ກິໂລເນາະພີ່ນ້ອງ ຮອດທາດຫຼວງວຽງຈັນພີ່ນ້ອງ. ຕອນນີ້ກິນເຂົ້າປຽກແລ້ວລຽບຮ້ອຍແລ້ວເນາະ ກໍຊິພາກັນອອກເດີນທາງຕໍ່ພີ່ນ້ອງ. ອ້ອຍຊິ້ນສຸດທ້າຍ ເພາະວ່ານ້ອງນ້ອຍກິນໄປໝົດແລ້ວຖົງໜຶ່ງພີ່ນ້ອງ ເພິ່ນອີ່ມແຮງ ເພິ່ນວ່າຂໍອະນຸຍາດໄມ່ກິນໂຊ ເພິ່ນວ່າ. ນ້ອງໂຕກຽວຫົວຈົນວ່າເຈັບທ້ອງພີ່ນ້ອງ ເພິ່ນກິນເບິດຖົງນີ້ພີ່ນ້ອງ ນ້ອງນ້ອຍນະ ເຫຼືອໃຫ້ນ້ອງໂຕກຽວສອງຊິ້ນນີ້ ໃຊ່ ກໍເລີຍວ່າ ອັນນີ້ເອົາໄວ້ໄປກິນຢູ່ທາດຫຼວງ ນ້ອງໂຕກຽວກິນອັນນີ້ ອ່ອນຄັກເນາະ. ຂາເມືອຊື້ມາປູກພີ່ນ້ອງ ມັນຄົນລະຟີລກັບອ້ອຍທີ່ເຮົາກິນ ອັນອ້ອຍຂຽວເລີຍລະ. ແມ່ນ ອ້ອຍຂຽວນັ້ນກໍອ່ອນ ແຕ່ວ່າອັນນີ້ມັນອ່ອນກວ່າພີ່ນ້ອງ ເພາະວ່າເປັນອ້ອຍທີ່ກິນສົດເນາະ. ແຊບແຮງ. ຕອນນີ້ເຮົາກໍມາຮອດບ່ອນພັກແລ້ວເດີພີ່ນ້ອງເນາະ ໃຊ້ເວລາປະມານ 10 ຊົ່ວໂມງເພື່ອຈະຮອດນະຄອນຫຼວງວຽງຈັນພີ່ນ້ອງ. ເຮົາໄດ້ຫ້ອງແລ້ວ ຫ້ອງກໍຄັນບໍ່ຈອງໄວ້ກໍເຕັມເນາະ. ນີ້ ນີ້ໃຊ່ໄໝ? ໃຊ່ 205 ວ່າຊັ້ນ. ອັນເຮົາກະຊິມາພາກັນອາບນ້ຳ ແລ້ວກະພາກັນຍ່າງໄປພີ່ນ້ອງເອີຍ. ເພິ່ນວ່າໃກ້ໆທາດຫຼວງເນາະ ມີລົດດັບເພີງພ້ອມ. ນີ້ ສະອາດ. ເບິ່ງທາງນອກຄືຊິແບບບໍ່ເປັນຕາ ແຕ່ວ່າ 202 ເອົາແມ່ນບໍ່? ມື້ນີ້ດຽວຈະມາຣີວິວໂຮງແຮມຄືນລະ 500 ບາດ ວ່າເປັນຍັງໄງ. ເຂົ້າໄປເລີຍ. ໂອ້ ສວຍນະ ໂຕກຽວ ມັນກະສະອາດສະອ້ານພີ່ນ້ອງນີ້ 500 ບາດ. ປາດ ໃຊ້ເວລາແຕ່ສະຫວັນນະເຂດຮອດວຽງຈັນ ໃຊ້ເວລາ 10 ຊົ່ວໂມງເນາະພີ່ນ້ອງ ແຕ່ເຊໂນ ສະຫວັນນະເຂດເນາະ. ແມ່ນ ມາຮອດພີ້ພີ່ນ້ອງ ປາດໂທ້ ຖືວ່າໂອເຄເລີຍ ຫ້ອງແບບສ່ຳນີ້ນະພີ່ນ້ອງ. ດຽວຊິຣີວິວເບິ່ງ ມີໂຕະອັນນີ້ພ້ອມໃຫ້ນັ່ງພີ່ນ້ອງ ແລ້ວກະ ປາດ ນ້ອງມີອັນນີ້ບໍ່ ມີຂອງໃຊ້ຄົບເລີຍພີ່ນ້ອງ ເບິ່ງນີ້ ມີອັນແປງສີຟັນ ມີສະບູ ມີທິດຊູ ແລ້ວກະນ້ຳສອງຕຸກ. ລາຄານີ້ຫາຍາກແລ້ວເນາະ ເພາະວ່າເປັນຊ່ວງບຸນທາດຫຼວງພີ່ນ້ອງ. ກໍເພື່ອຊິຮອດ ລົດຕິດຂະໜາດເລີຍເນາະ. ແມ່ນ ລົດຕິດຄືຢູ່ກຸງເທບເລີຍພີ່ນ້ອງເອີຍ. ເບິ່ງອັນທີ່ເຮົານອນເປັນຊັ້ນສອງເນາະ ຊັ້ນສອງ ກໍໂອເຄຢູ່ເດ້. ດຽວຊິໃຫ້ເບິ່ງຫ້ອງນ້ຳວ່າເປັນແນວໃດພີ່ນ້ອງ. ຫ້ອງນ້ຳເປັນຍັງໄງ? ນີ້ຫ້ອງນ້ຳກໍຈະປະມານນີ້ ມີເຄື່ອງທຳນ້ຳອຸ່ນດ້ວຍ. ໃຊ່ ນີ້ ເວລາຍາມໜາວກໍໃຊ້ເຄື່ອງທຳນ້ຳອຸ່ນນີ້ເລີຍ. 500 ບາດ ພີ່ນ້ອງ FC ວ່າໂອເຄຢູ່ບໍ່ ກະຄອມເມັນບອກເຮົາແດ່ເດີ. ເປັນເງິນກີບກະ 330,000 ກີບພີ່ນ້ອງ. ແມ່ນແລ້ວ ປະມານນີ້. ເຈົ້າຂອງໂຮງແຮມນີ້ເພິ່ນວ່າເປັນຄົນສະຫວັນນະເຂດ. ແມ່ນ ເພິ່ນຮູ້ຈັກກັນເນາະ. ແມ່ນ ກິນອ້ອຍເກືອບເບິດສອງຖົງພີ່ນ້ອງເອີຍ. ພີ່ນ້ອງ ອ້ອຍກະແຊບກະດໍ້. ອ້ອຍຖືມາແຕ່ປາກຊັນພີ່ນ້ອງເອີຍ. ມື້ອື່ນມີເຊີໄພເດ້ພີ່ນ້ອງ ຖ້າຕິດຕາມເນາະ. ມື້ນີ້ກະ ເຮົາກະເດີນທາງມາ ແລ້ວກະມາຮອດນີ້ເນາະ ແລ້ວກະຣີວິວໂຮງແຮມເນາະພີ່ນ້ອງ ກະຊິປະມານນີ້ເລີຍ. ກະຖືວ່າຫ້ອງນີ້ຜ່ານໂອເຄເລີຍເນາະພີ່ນ້ອງ ຖືວ່າແນະນຳລາຄານີ້ ເປັນລາຄາທີ່ຫາຍາກພີ່ນ້ອງເອີຍ. ໃກ້ໆກັບທາດຫຼວງເລີຍເນາະ. ແມ່ນ ເພິ່ນວ່າຕ້ອງໄດ້ຍ່າງໄປພຸ້ນແຫຼະ. ມື້ແລງດຽວເຮົາອາບນ້ຳອີ່ຫຍັງຮຽບຮ້ອຍແລ້ວຈັ່ງພາກັນ ຄລິບໜ້າເນາະພີ່ນ້ອງ ໄປບຸນທາດຫຼວງ. ຍ່າງໄປທາດຫຼວງ ຕັ້ງແຕ່ນີ້ໄປນະ ປະມານ 750 ແມັດ. ແມ່ນ ກະຖືວ່າບໍ່ໄກເນາະ. ບໍ່ຮູ້ວ່າຍ່າງໄປທາງໃດເລີຍພີ່ນ້ອງ ດຽວຊິຖາມຄົນທີ່ມານຳກັນເນາະວ່າໄປທາງໃດ. ແມ່ນ ຫ້ອງກະຖືວ່າບໍ່ອຶດອັດພີ່ນ້ອງ ຄືເຮົາມາຮອບນັ້ນນະ ທີ່ເຮົາໄປເມືອງເຟືອງ ເຮົາໄປນອນຢູ່ ບຂສ ນະ ໂຮງແຮມນະ ບໍ່ແນະນຳເລີຍພີ່ນ້ອງ ຄືນລະ 150,000 ກີບນະ ບໍ່ໂອເຄ. ແຕ່ວ່າອັນນີ້ນະ ໂອເຄຢູ່ ຜ້າຫົ່ມຜ້າຫຍັງ ແບບວ່າຖ້າຫ້ອງບໍ່ມີກິ່ນອັບແຫຼະ ຖືວ່າໂອເຄນະ ຖືວ່າຫ້ອງສະອາດ ຫ້ອງບໍ່ມີກິ່ນອັບ ແລ້ວກໍຫ້ອງແບບວ່າໄມ່ແຄບເກີນໄປນະ ໂອເຄພີ່ນ້ອງເອີຍ. ເອົາພີ່ນ້ອງ ສຳລັບຄລິບນີ້ເນາະ ຝາກພໍ່ແມ່ພີ່ນ້ອງກົດໄລ ກົດຕິດຕາມ ກົດແຊ ແລ້ວກໍຝາກຕິດຕາມຄລິບຕໍ່ໄປວ່າເຮົາຊິພາໄປໃສ ທີ່ແນ່ໆຄືຊິພາໄປບຸນທາດຫຼວງຄັ້ງແລກເນາະພີ່ນ້ອງ. ຝາກຕິດຕາມຊົມເດີ. ສະບາຍດີ ບາຍບາຍ.